တို့เนาะတင်ငန်းစာပြန်ဆက်မယ်ပေါ့เนาะပြန်ဆက်မယ်ကဲဒီတကားတို့ဘာလို့မလဲဆိုရင် slide တစ်ခုထပ်ယူမယ်အဲ့တော့ new slide เนาะ new slide ကို next slide တော့တို့ဒီ plan လीเนาะဘာမှမပါတဲ့ plan လीเนาะအခု plan လीကိုထပ်ယူတယ်ထပ်ယူရလို့ရှိရင်ဒီတကားကျတော့ do be သွားမယ်ဆိုလို့ဆိုရင် insert เนาะ insert ကိုထပ်ဝင်မယ် shape ထဲကိုထပ်ဝင်မယ်အဲ့ဒီရှိတ်သေးကမှာတူဒီမှာ၄တောင်လေးရှိတယ်လေအဲ့ဒီ၄တောင်လေးကိုတူတစ်ချက်ထပ်နှိပ်လိုက်မယ်ထပ်နှိပ်ပြီးတော့တူဒီနာမှာဒီလိုလေးဆွဲမယ်ပေါ့နော်ဒီလိုဆွဲလိုက်မယ်ဟုတ်ပြီနော်ဒါမျိုးလေးရပြီအဲ့ဒါမျိုးလေးရပြီဆိုတာနဲ့တူဒီနော်ဘေးကိုတွားရမယ်ဆိုလို့ရှိရင်ဟောရခဏလေးအင်တာနက်ကိုဆက်ပြန်လိုက်မယ်ဆက်နေတစ်ချက်ပြန်လိုက်မယ်အဲ့တော့မှမင်းတို့နဲ့အတူတူဖြစ်အောင်ဘာလို့ဒီလိုဖြစ်အောင်အင်တာနက်တစ်ချက်ပြန်လိုက်မယ်တစ်ချက်ပြန်လိုက်မယ်โอเคချိန်ပါရနော်ကဲဒါဆိုရင်ဒီလိုမျိုးလေးနော်ဒူဆွဲယူပါရနော်ဒီလိုလေးဆွဲယူရလို့ရှိရင်အဲ့ဒီမှာ shape ဖြေးတဲ့ဝင်မယ်အဲ့ဒီမှာ picture နော် picture ရှိတယ်အဲ့ဒီ picture လေးကိုတိုးဝင်မယ်ဟုတ်ပြီဝင်ယူရင်ခဏဆောင်ဒူကဒီလိုအင်တာနက်ချိန်လိုက်တော့ဟုတ်ပြီနော်ဒီမှာมา4 A5 เนาะ4 A5 เนาะอปอลงอ่ะก่อนเนาะอปอลงของ4 A5 ไอ้มาเบราว์เซอร์เนาะอะไรดูใส่ละโอเคถ้าဆိုရင်ดูปู่ทาได้ปုံนี้ရှိတယ်เนาะไอ้ปုံนี้ก็ดูอันที่ที่ฮัตติลีเนาะตะแจ่ให้ပြီးတော့ insert ဆိုတာကိုနှိပ်လိုက်မယ်ถ้าဆိုရင်ဒီปုံนี้ဒီมายောက်ลาดิโอเคโอเคအဲ့လိုမျိုးပဲနောက်တစ်ခါ၄တော့ထပ်ယူလို့မှာเดี๋ยวถ้าอยู่แล้วตัวดีหน้ามาทับซวยออกมาเนาะแล้วมาตัวนี้ทับซวยออกมาโอเคซวยอยู่ตัวดีแบบเนเน่ซวยละเนาะตะนี้ตะหยาให้เพียงซวยละโอเคซวยอยู่อ่ะเออซวยอยู่อ่ะอยู่ดีๆก็รอบตะบงทับๆจิออกมาเนาะไอ้ก็เชฟฟี่ปิชาโอเคเดี๋ยวคนอ่ะเนาะ4 A5 อ่ะเบราว์เซอร์ให้นี่มั้ยအဲ့ဒီမှာဒီကကြောင့်အဒီပုံလေးထပ်ယူမယ်ပြီးရင် insert အဲဟုတ်ပြီเนาะဒီတခါဒီလိုနီးနဲ့လေဘူကပုံထဲလို့ရတယ်เนาะ insert တွေက shape insert တွေက၄တော့တွေကเนาะ shape တွေက picture အဲ့လိုမျိုးနဲ့လေပုံထဲလို့ရတယ်လို့ပို့ပြီးခဲ့တဲ့အဘက်ကဒီဒီတိုင်းเนาะ insert ဟုတ်လား picture တွေဝင်နေပြီးတော့ထည့်တာလေတစ်မျိုးเนาะဒီလို၄တော့လေးယူပြီးတော့မှအဲ့ဒီ၄တော့တွေကထဲကိုထည့်တာကတစ်မျိုးเนาะဒါဆိုရင်ပုံထည့်တာเนาะနှစ်မျိုးပေါ့เนาะကိုကြိုက်တဲ့နီးကိုကိုထည့်လို့ရတယ်ပေါ့เนาะကိုကြိုက်တဲ့နီးနဲ့အဆင်ပြေတဲ့နီးနဲ့ကိုထည့်လို့ရတယ်ဟုတ်ပြီတို့ဒီမှာပုံလေးတွေတော့ထည့်ပြသွားပြီဟုတ်ပြီเนาะလေးထည့်ပါဟုတ်ပြီဒါဆိုရင်ပုံထည့်တဲ့နီးတိပြီဆိုတော့ဒီတက္ကသိုလ်တို့ဟို precision ပြောတဲ့အခါမှာကိုပြောချင်တဲ့အကြောင်းအရာတော့ကိုပြောနေပြီပေါ့เนาะပြောနေရင်တူနဲ့ဆက်ဆက်တဲ့တူနဲ့ဆက်ဆက်တဲ့အကြောင်းအရာကဥပမာ slide နံပါတ်ဥပမာ5လောက်မှရှိနေမယ်ဒါမှမဟုတ်လို့ရှိရင်ဟို slide နံပါတ်10လောက်မှရှိနေမယ်ဆိုလို့ရှိရင်တို့ကအခုမှစပြောတာက slide ကနံပါတ်2လောက်မှပဲရှိသေးတယ်နံပါတ်2 slide မှာပါတဲ့အကြောင်းအရာကိုတို့ကရှင်းလင်းပြီးတော့ပြောတာပြောကြားနေပေါ့နော်ပြောကြားနေတဲ့အချိန်မှာတူနဲ့ဆက်ဆက်တဲ့အကြောင်းအရာကခုနပြောတဲ့ slide နံပါတ်10လောက်မှရှိနေဆိုရင်သူကနံပါတ်10ကိုเนาะရောက်ဖို့အတွက်ဆိုရင်ဟာသူကီးဘုံးနဲ့ပေါ့เนาะ light ရွှေ့နေရမှာတစ်ချက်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  light ရွှေ့နေရမှာသူကအဲ့လိုကိုရွှေ့เสียမလို့အောင်အဲ့ဒီ slide နံပါတ်2ထဲမှာရှိရဲ့เนาะသူဖန်တီးထားတဲ့ဟာလေးကိုတစ်ချက်နှိပ်လိုက်တာ ਨੇ slide နံပါတ်10ကိုတန်ရောက်ဟုတ်ပြီเนาะ30ကိုတန်းရောက်ဒါဆို30မှာသူညက်သက်ဆိုင်တဲ့အကြောင်းအရာကိုတို့ဟိုထိုက်ပြောကြားနေရင်းနဲ့တက slide နံပါတ်ဟိုမှာ3လောက်ကိုပြန်သွားခြင်းတယ်เนาะ slide နံပါတ်3ကိုပြန်သွားခြင်းတယ်ဒါဆိုရင်အဲ့ဒီမှာလဲတို့ကကလုတ်လေးတစ်ခုဖန်တီးထားမယ်အဲ့ဒီကလုတ်လေးကိုနှိပ်လိုက်တာ ਨੇ เนาะဂျာရီယာ slide ကိုကျော်ပြီးတော့ slide တခါတည်း slide 3ဆိုတော့တန်းရောက်တော့အဲအဲ့လိုမျိုးလေးတို့ကလုတ်ကြည့်မယ်အဲ့ဒါကိုမလုတ်လေဆိုလို့ရှိရင် hyperlink လုတ်တယ်လို့ခေါ်တယ်เนาะคลุบอะเพชตองชาเนาะเนาะโอเคถ้าส่วนนี้ดูสร้างจริงเนี่ยอะจริงมั้ยสรุปว่าดูอะยินซองดูตั้วมั้ยสรุปสิถ้าจริงมาดีอ่ะนี่เปลี่ยนแผ่นไลน์ไซด์นัมเบอร์1
เนาะถ้าบอกสไลด์นัมเบอร์วันเนาะสไลด์นัมเบอร์วันไอ้สไลด์นัมเบอร์วันมาตัวคลอดได้มั้ยสรุปว่าชื่อเทพเปลี่ยนไปเนาะชื่อเทพวนมั้ยชื่อเทพวนไปแล้วสิคุณน่ะปုံสันนี้ที่ดูอยู่มั้ยบลูปုံสันเลยสรุปเนาะบล็อกเอโร่เนี่ยก็ที่หญ้ากองนี้เนาะดีกองนี้อยู่มั้ยอยู่แล้วตัวที่หน้ามานี่ปุ๊ดิซวยไล่มาโอเคหน้ามาตัวที่ซวยอยู่ไอ้ตะคู่เนาะตะคู่ซวยอยู่อ่ะพี่โอเคตัวเนี่ยปัดแต่ไอ้เจ้าหญ้าก็ถ้าว่าเราบล็อกมาชื่อมั้ยสรุปสิสไลด์นัมเบอร์โอ้ดิ5รอบมาชื่อเลยป่ะเนาะ5รอบมาชื่อเลยส่วนไอ้5มาเนี่ยตัวอ่ะน้องเนี่ยคลุกตะคู่ทัดแท้ไปอ่ะเช็คเลยก็บาลีแท้เลยส่วนเมียลีไปแท้ล่ะดิเมียลีเนาะไอ้เมียลีแท้ล่ะตัวที่หน้ามาแท้ล่ะตัวนี้แท้ล่ะเนาะโอเคแท้ไปแล้วพี่ส่วนรู้สิรอบตะคาดูตั้วขึ้นเลยสรุปสไลด์นัมเบอร์4รอบเนาะสไลด์นัมเบอร์4รอบมาตัวน้อยแต่คู่ดีแท้ออกมาบาลีแท้เลยสรุปดีดีกล่องนี้ไว้แท้มาเนาะดีกล่องนี้ไว้แท้มาไอ้กล่องนี้ตัวดีหน้ามาดีเลยซวยไล่มั้ยเอาอีซวยไว้อปวยญากอกนี่ใช่มั้ยไอ้ญากอกนี่ตัวแห่ล่ะตัวกูแห่ล่ะโอเคนะดีด้านนี้มาเตะนี่เนี่ยเตะโอเคดีด้านนี้ยาไปโอเคเนาะแล้วยาไปสรุปโอเคไอ้เราตัวกูกูเปียงขึ้นเนี่ยอณีทาโหงารู้เปียงหมดด้วยส่วนคลุกนี้ดิตัวอตองชะอยู่ไปกว่าคลุกนี้ดิมาดีกว่าเลยดิสไลด์ยาวเนาะดีดีมาไม่แท้หรอกว่ะดีมาไม่แท้หรอกอู้ประมาณแท้ไม่สู้หิงประมาณโหยောက်ขึ้นน่ะเลยสุดอ่ะดีสไลด์นัมเบอร์2มายောက်ขึ้นน่ะป่ะเนาะอ่ะจ้ะสไลด์นัมเบอร์2มาตัวแท้ล่ะเนาะคนน่ะสไลด์มาตัวไม่แท้หรอกสไลด์นัมเบอร์2แท้มั้ยตัวโหคนน่ะตายตัวเปลี่ยนแหละโอเคดีด้านนี้ยังฮะล่ะยังยังแกยังแกยามีสมมุติว่าตัวบาลงมั้ยสรไฮเปอร์ลิงก์ฉีกผู้ด้วยตัวหลุดออกมาถ้าส่วนสไลด์นัมเบอร์1ออกเปลี่ยนตัวดูคนละวันมาแท้ได้ที่หญ้ากองนี้อยู่ตะชะไหนชะไหนดีด้านนี้ขึ้นต่อไหนไม่มีไว้ส่วนไปอยู่ตัวมั้ยอินเสิร์ตกูဝင်มั้ยไอ้มากระบาลงปုံกันเนี่ยไฮเปอร์ลิงก์สู่ราชื่อไอ้ไฮเปอร์ลิงก์นี้อยู่ตัวตะชะไหนไล่มั้ยตะชะไหนอยู่ไว้ตัวดันโยปอล่ะมั้ยအဲ့ဒီနေရာမှာတို့ကဘာကိုရွှေ့ရမလဲဆိုရင်ဒီမှာ please in this not detriment ဆိုတဲ့ဒီကောင်လေးကိုတူတစ်ချက်နှိပ်လိုက်မယ်ဒုတိယကွက်ပေါ့နော်ဒီကောင်နှိပ်သွားလို့ရှိရင်တို့ဒီမှာငါတို့လောက်ထားတဲ့ slide ဒီမှာဒီမှာ slide number number အလိုက်ထွက်လာလိမ့်ဟုတ်လားဟုတ်ပြီဒါဆိုရင်ဒီကောင်လေးကိုတို့ကနှိပ်လိုက်တာနဲ့ slide number ဘယ်လောက်ကိုရောက်ချင်တာလဲဆိုလို့ရှိရင် slide number 5လောက်ကိုရောက်ချင်တယ်ဟုတ်ပြီနော်ငါဟုတ်တာဒါဆိုရင်အဲ့ငါဟုတ်တူကတစ်ချက်ပြလိုက်လာဒါဆိုရင်ဒီမှာရောက်လာဟုတ်ပြီနော်ရောက်ပြီဆိုရင်တူကโอเคလေးနှိပ်လိုက်မယ်โอเคဟုတ်ပြီโอเคရပြီတခုပြီးသွားပြီတခုပြီးသွားပြီဆိုရင်နောက်တစ်ခါဘေးကိုရောက်ချင်တာလဲဆိုလို့ဆိုရင်နောက် slide number 2ကဒီညားလေးကိုကြာတော့ဘေးကိုညွှန်ချင်တာလဲဆိုလို့ဆိုရင်ခုနလိုပဲနော် hyper link ကိုပြောင်းဝင်ပြောင်းဝင်ပြီးတော့တူက slide number block ကိုတွားချင်တာလဲဆိုတော့လေးလောက်တွားချင်တယ်ကွာတက်သူလေးဦးနေဟုတ်နော်ဒီနေမြဲပြီးရင်โอเคနေမှာအဲဟုတ်ပြီเนาะချိန်ယူပါပြီတခုချိန်ယူပါပြီပြီးရင်အောက်မှာဒီကောင်လေးเนาะဒီအားလေးလောက်လာတာရှိသေးတယ်အဲ့တော့သူ့ကိုလည်းတစ်ချက်နေမှာသူ့တစ်ချက်နေမှာသူ့တစ်ချက်နေတာနဲ့သူကဘေးကိုရောက်ချင်တာလေ slide number 2ကိုပြန်ရောက်ချင်တာလားဒါဆိုရင်2နဲ့ချိန်မှာပေါ့ကွာဒါဆိုရင် hyper link ကဘာလုံးယူနေမယ်သူက slide number 2နေပြီလိုက်ပြီးရင် okay ဟုတ်ပြီဒါဆိုရင်ဒီကောင်လည်းသူက hyper link ချိန်ပြီးပါပြီကဲဒါဆိုရင်သူကြည့်ကြည့်မယ်เนาะကြည့်မယ်စကြည့်မယ်ပေါ့เนาะစကြည့်မယ်ဆိုတော့သူဘယ်လိုလုပ်ရမလဲဆိုစင်1မှာပြန်ထားเนาะ slide number 1မှာပြန်ထားပြန်ထားပြီးရင်
ไอ้ที่มา4รอบตรงนี้4รอบพี่นี่ที่มาสาวปုံสันนี้สิเรดดิ้งพี่ဆိုတော့ตู้เนี่ยဒီဘက်ပြေးလေးมาเนาะสไลด์โชว์ဆိုတာရှိဒီมาဆိုလို့ရှင်ဟာနှုံးเนี่ยအပေါင်းเนี่ยเนาะအကျဉ်းအကျဲပေါ့เนาะချဲ့တဲ့កောင်းရှိတူရဲ့ပြေးอ่ะဒီកောင်းလေးสไลด์ရှင်လေးเนาะဒီកောင်းလေးမတွေ့ဟောไอ้สไลด์ရှင်လေးကိုတစ်ချက်နှိမ့်လိုက်โอเคถ้าဆိုရင် तू อ่ะဒီတိုင်းလေးပေါ်နေမှာခဲအဲ့တော့ तू อ่ะကွာကိုယ်ပြောမယ့်အကြောင်းအရာအားလို့ပြောပြီပေါ့เนาะပြောရင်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 နဲ့ဟုတ်ပြီကိုပြောတဲ့အကြောင်းအရာဒီ slide မှာရှိတဲ့အကြောင်းအရာရဲ့အကြောင်းအရာเนี่ยပတ်သက်တာကတကယ်လို့များ slide number ကိုခုနပြောလို့ပေါ့เนาะ9လောက်မှရှိနေဆိုရင် तू อ่ะတစ်ခွက်ချင်းကီးဘုတ်ကခလုတ်ကိုတစ်ခုချင်းစီနှိပ်ပြီးတော့ပွားနေရမယ်အဲ့9ကိုရောက်ဖို့ဟုတ်လားအဲ့လိုမျိုးနှိပ်ပြီးတော့မတွားတော့ဘဲနဲ့တို့ကဒီ hyperlink လောက်ထားတဲ့ဒီကောင်လေးဒီညားလေးကိုဒီလိုလက်ပုံစံလေးပုံအောင်ထားပြီးတော့အဲ့ညားလေးကိုတစ်ချက်နှိပ်လိုက်တာနဲ့နော်နှိပ်လိုက်မယ်နော်နှိပ်ပြီးကြည့်မယ်ဟောတွေ့လား slide number 9ကိုတန်းရောက်လာတာနော်ဂျာလေးက slide ကိုတို့ကတစ်ခါတည်းကြုံပြီးတော့9ကို slide number 9ဆိုတန်းရောက်လာပါနော်ဟုတ်ပြီအဲ့တော့သူနဲ့ဆက်ဆက်တဲ့အားတို့ပြောပြီးသွားရင်လို့ရှိရင်တစ်ခါတို့ကဒီများလေးကိုပြန်နှိပ်ခဲ့တာ ਨੇ slide number 2ကိုပြန်ရောက်ချင်တာဒါဆိုရင်အဲ့ဒီများလေးကိုနှိပ်လိုက်ဟောဒါဆိုရင် slide number 2ကိုရောက်လာပြီဟုတ်လားเนาะ2ကိုရောက်လာပြီအဲဟုတ်ပြီเนาะဒီတိုင်းလေးကြီးဖြစ်သွားပြီအဲ့တော့သူလည်းဒီ slide မှာပါတဲ့အချက်အလက်တွေကိုသူပြောမယ်ပြောနေရင်းနဲ့တကား slide number 4တော့ကိုတန်းသွားချင်တာဒါဆိုရင်ဒီကောင်လေးကို तू ကနှိပ်လိုက်ရမယ်တွေ့လား slide number slide number 4ကိုเนาะဒီ4ကိုတန်းရောက်ပါတယ်4ကိုတန်းရောက်ပါတယ်4ကိုတန်းရောက်ပါပြီးတော့ not select သွားခြင်းနဲ့ဆိုတော့ကသူက keyboard ကညာလေးနဲ့ချက်နေလိုက်ဟာ not select ရောက်ပြီဟုတ်လားเนาะအဲ့လိုရောက်တကယ်လို့များတို့ကခုနလိုအဲ့လိုမျိုးခလုတ်လေးတွေမထည့်တာအောင်ဆိုရင်ကွာမထည့်တော့ဆိုအခု slide number 1ဟုတ်လားဒီ glue လေးမထည့်တော့ဆိုဒီကောင်နဲ့ပတ်သက်တဲ့အကြောင်းအရာ slide number 5ဆိုရင်တို့ကတော့တစ်ချက်ချင်းနှိပ်ပြီးတော့တွားနေအောင်ပါတွားနေအောင်ပါတွားနေအောင်เอาอย่างเนาะเอาตัวนี้เอาตัวไอ้ลูกมันไม่ตั้วจนหรอกไอ้ลูกคลุกนี้อยู่แท้ไล่ตัวคราวนี้ตั้นหยอกว่ะหอมนี่เนาะเนี่ยตัวมาเปลี่ยนตัวมั้ยปกติยาที่คลุกนี้ไม่แท้ตัวตัวมาตะเช็ดนี่เนาะพี่เนาะตะเช็ดนี่เนาะพี่มาแล้วเปียวบ่ว่าพี่นอกตะเช็ดนี่พี่กูตุมาแล้วกูเปียวจริงๆอย่างนี้เปียวพี่ว่าให้พี่นอกตะเช็ดถัดนี่ล่ะไอ้ลูกหนูตะเช็ดซิงที่หึ่บพี่แล้วตามมายาส่วนที่รู้ก็ตั๋วบ่เนาะตั๋วป่าวนี่เนาะที่คลุกนี้ที่แท้อะไรอาจารย์ยิงโหตบป่าวลงไปทีมาเลยเนาะตีชาลีหน้าท่องพี่แล้วติชาลีជីนี่เนาะติชาลีลงជីบาอาศีพีวาบาเลย